ཚང་མ་ལ། ཡེ། ཡ་ལེ། ད་ཡི་མིའུ་ཟི་ཡམ་མ་ཆེན་མོ་འདུག་ཡ་ལེ། ད་ཡི་ག་བདེ་མོ་བདེ་མོ་འདུག་སེམས་ཅན། དེ་ནས་མི་འདྲ་མི་འདྲ་ད་ཡོད་ཀྱག་ལོ་མ་ཆེན་མོ་ནོག་ལོ་ཡ་ལེ། ད་ང་ཡ་ཡོག་པོ་ནས་གེ་ཊི་གི་པ་འོ་དེ་ག་བོར་ཏེ་དུས་སི་ན་ཆ་ན་ཁ་ཉ་ཡ་ཀྱག་ད་ནི་ཡོངས་མེད་ལེ། ཆ་ཡིན་ལེ། ཡོ་ལང་ཡོ་ཆ་སུ་མ་ནི་ཤེས་ཤེས། ཕ་ཡལ་ད་ལོ་རྒྱུས་སི་ཡོད་ཀྱ་ནི་ཡ་ལེ། ད་དེ་ཚོ་མཁར་ཚོ་དང་ཚོ་མི་ཟིན་ཚོ་མང་པོ་འདུག་ཨ་ཅོ། མ་མང་པོ་འདུག་དེ་ཚོ་དེ། ཚོ་ད་ལོ་མང་པོ་ཆགས་ཁན་ཡ་ཚོ་ཀུན་ལྟ་རྒྱུ་མང་པོ་འདུག་དེ་ནས་ད་དག་ས་ཚོགས་ཤིག་ན་ཡི་ཚོ་ག་མི་མང་ཡོང་ས། སྐུ་མགྲོན་པ་འཛམ་བུ་གླིང་མི་ཚང་མ་སྐོར་ར་རྒྱབ་ས་ཅིག་དང་ཡོང་ས་ཅིག་གཙོ་བོ་དེ་ཚོ་ད་ཊུ་རིསྟ་པེ་ལེ་སི་ཟེར་བ་ཡོད་དེ་ཅིག་ཡ་ཇུ་ལེ། ཡོད་དེ་མིའུ་ཟི་ཡམ་ཡིན་ནོག་དེ་ང་ང་ས་ལོག་ལམ་མེད་ཀ་ང་ད་བསྟན། ཧའོ། བསམ་ཞིག་ཡོང་། འི་མེན་ཏོག་ཚང་མ་ཡང་སྤེ་མེན་ཏོག་ཙོགས་མི་འགྲོ། འོ་དྲི་མ་གང་ཞིམ་ཞིག་ག་ཐེ་མེན་ཏོག་ན་མི་ན་སོ་ཚང་མ། ད་ཁ་སྤུ་ཡོ་ཡོང་སོ་མེན་ཏོག་ད་ཡ་ལེ་དེ་ཅི་ཐེ་སང་ཆང་ཡིན་ན་དེ་མེན་ཏོག་ཀུན། ད་བི་ཌིའོ་ཅོ་གོ་ནི་ནག་ཤ་ཡོད་པ་མེན་ཏོག་ཁོ་རང་ནང་ང་མང་པོ་ཞིག་མེན་ཏོག་ཀུན་ལ་ད་རེ་མེན་ཏོག་ནོག་ལོ། ཨ་མ་ཨང་ཆོག་གི། སུ་ད་སྐོར་དེ་ཡོང་ཆོག་མ་ན། Taxi. Taxi ici, c'est bon, ouais. Juste ici, à côté, c'est bien, c'est ça. Ok. Rentrez ici. Voilà. Rentrez, c'est ici ? Non. Juste rentrez, c'est ici, c'est ça. Hein ? Ah, ici ?